ທັກທາຍພີ່ນ້ອງຄ່ະ ຄລິບນີ້ເນາະ ໂອ້ຍ ເພິ່ງຕື່ນຄ່ະພີ່ນ້ອງ ຍັງໃສ່ຊຸດນອນຢູ່ ຍັງໃສ່ຊຸດນອນຢູ່ນະຄະພີ່ນ້ອງ ວ່າຈັ່ງໃດ ວ່າຫາວ່າຂ້ອຍໄດ້ຜົວຝຣັ່ງຂີ້ນົກວ່າຊັ້ນ ພີ່ນ້ອງຈ້າ ເອົ້າ ຄຸນຄິດຍັງໄງ? ຄຸນເຫັນພື້ນຖານ ຄຸນເຫັນຊີວິດປະຈຳວັນຂອງສັນຫຼືຍັງ? ຄຸນຄືວ່າສັນໄດ້ຜົວຝຣັ່ງຂີ້ນົກ? ໃນຄວາມຄິດຂອງຂ້ອຍພີ່ນ້ອງຄະ ຜົວຝຣັ່ງຂີ້ນົກນີ້ໝາຍເຖິງອະໄລ? ຄົນທີ່ໄມ່ມີຫົວນອນປາຍເທົ້າ ຄົນທີ່ບໍ່ມີບ້ານຢູ່ ຄົນທີ່ບໍ່ມີອັນທີ່ຈະກິນ ແມ່ນບໍ່? ຜົວຝຣັ່ງຂີ້ນົກ. ຂ້ອຍບໍ່ໄດ້ຄຽດເດີຄ່ະພີ່ນ້ອງ ຂ້ອຍບໍ່ໄດ້ຄຽດ ເພາະວ່າຂ້ອຍມາຢູ່ຝຣັ່ງເສດ 20 ປີພີ່ນ້ອງ ຂ້ອຍມີທຸກຢ່າງ ຂ້ອຍມາຫາ ຢາກຫາກິນຂອງຂ້ອຍ ຂ້ອຍບໍ່ໄດ້ສົນກັບຜູ້ໃດ ໄປເວົ້າໃຫ້ຂ້ອຍກໍບໍ່ເປັນຫຍັງ ເວົ້າໄປໂລດເນາະ ເພາະວ່າຄຸນໄມ່ໄດ້ມາໃຊ້ຊີວິດກັບສັນ ຄຸນໄມ່ໄດ້ມາເຫັນສິ່ງທີ່ສັນເປັນຢູ່ ຄຸນບໍ່ໄດ້ມາເຫັນຊີວິດປັດຈຸບັນຂອງສັນວ່າ ສັນທຳອະໄລຍັງໄງບ້າງ ຜົວຂ້ອຍກໍທຳງານ ລູກຂ້ອຍອາຍຸ 17 ປີກໍໄປເຮັດງານ ຮຽນໄປດ້ວຍ ທຳງານໄປດ້ວຍ 17 ປີພີ່ນ້ອງຄະ ລູກຂ້ອຍມີລົດຂັບ ເຮັດງານມີເງິນເດືອນກິນ ທຸເຈົ້າວ່າ ຄືກ້າໄປເວົ້າໃຫ້ຂ້ອຍສ່ຳນີ້ ຄຸນເຫັນແບບໃດ? ຄຸນໄມ່ໄດ້ມາໃຊ້ຊີວິດໃນປະຈຳວັນ ຄຸນໄມ່ໄດ້ມາເຫັນອະໄລກັບຂ້ອຍເລີຍ ເຈົ້າຄືໄປຕັດສິນໃຈໃນສິ່ງທີ່ຄຸນບໍ່ເຫັນນະ ພີ່ນ້ອງຄະເນາະ ເວົ້າງ່າຍໆຊະ ກ່ອນທີ່ຄຸນຈະພູດອະໄລອອກໄປ ເຈົ້າເຫັນສາກ່ອນວ່າຂ້ອຍມາໃຊ້ຊີວິດຢູ່ນີ້ ຂ້ອຍເປັນແບບໃດ ຂ້ອຍມີຢູ່ ຂ້ອຍມີກິນບໍ່? ຖ້າຂ້ອຍມາຢູ່ແບບອົດໆຢາກໆ ຫຼືຂ້ອຍບໍ່ມີຫົວນອນປາຍຕີນ ຂ້ອຍບໍ່ມີບ້ານຢູ່ ອີ່ຫຍັງນະ ຈັ່ງໄປເວົ້າໃຫ້ຂ້ອຍແດ່ ອັນນີ້ກໍໄດ້ ເວົ້າໃຫ້ຂ້ອຍຄັກຂ້ອຍແດ່ ໄດ້ຜົວຝຣັ່ງຂີ້ນົກວ່າຊັ້ນ ເອົາມາທຽບໃສ່ກັນດູ ລະຫວ່າງຄຸນກັບສັນ ອັນນີ້ຂ້ອຍບໍ່ໄດ້ອວດເດີພີ່ນ້ອງຄະ ຂ້ອຍບໍ່ໄດ້ອວດ ລະຫວ່າງຄຸນ ຄົນທີ່ໄປພູດໃຫ້ຂ້ອຍນີ້ ເອົາມາເປີດໃສ່ກັນເລີຍ ເຈົ້າມີສ່ຳໃດ ຂ້ອຍມີສ່ຳໃດ ຂ້ອຍບໍ່ໄດ້ວ່າ ຂ້ອຍບໍ່ໄດ້ວ່າຜູ້ໃດ ແຕ່ວ່າຢ່າໄປເວົ້າໃຫ້ຂ້ອຍຫຼາຍ ຂ້ອຍມາຢູ່ຈັ່ງຊີ້ ຄັນຂ້ອຍບໍ່ມີຢູ່ບໍ່ມີກິນ ຂ້ອຍຊິມາຢູ່ໄດ້ຈັ່ງໃດ? ຈຸເຈົ້າວ່າບໍ່? ຄັນຂ້ອຍບໍ່ມີບ້ານຢູ່ ຂ້ອຍບໍ່ມີງານເຮັດ ຂ້ອຍບໍ່ມີເງິນເດືອນກິນ ຂ້ອຍ ໂອ້ ກ່ອນທີ່ຄຸນຈະໄປຕັດສິນໃຈໃຄ ກໍເບິ່ງສາກ່ອນແດ່ ເບິ່ງວ່າເຂົາເປັນຈັ່ງໃດ ເຂົາຢູ່ຈັ່ງໃດເນາະ ພີ່ນ້ອງຈ້າ ນີ້ລະ ມາລະບາຍຊື່ໆດອກ ພີ່ນ້ອງຈ້າ ນີ້ຊຸດນອນກໍຍັງບໍ່ທັນໄດ້ປ່ຽນຢູ່ ເພິ່ງຕື່ນມາດື່ມກາແຟ ກໍເລີຍມາເວົ້າສູ່ພີ່ນ້ອງຟັງ ຢາກຈະຝາກໄປບອກຜູ້ທີ່ເວົ້າໃຫ້ຂ້ອຍເດີ ຖ້າເຈົ້າຍັງບໍ່ເຫັນໂຕຕົນຂອງຂ້ອຍ ເຈົ້າຍັງບໍ່ເຫັນວ່າຂ້ອຍຢູ່ ໃຊ້ຊີວິດຢູ່ຝຣັ່ງເສດນີ້ແບບໃດ ເຈົ້າຢ່າຟ້າວໄປເວົ້າໃຫ້ຂ້ອຍ ເຫັນຮາກເຫງົ້າຂອງຂ້ອຍສາກ່ອນເນາະ ຝາກໄວ້ໃຫ້ຄິດນະຄະພີ່ນ້ອງ ຄລິບນີ້ໄວ້ສ່ຳນີ້ຄ່ະພີ່ນ້ອງ ຍາວແລ້ວເນາະ ຄລິບໜ້າພໍ້ກັນໃໝ່ ສະຫວັດດີຄ່ະ.